ບໍ່ມາຄົບໜ້າຄົບຕາ ບໍ່ໄດ້ ແມ່ນແມ່ຕູ້ ໃຊ່ ແມ່ນແມ່ຕູ້ ແມ່ຕູ້ບໍ່ໄດ້ໃຊ້ ເປັນເງິນເຮັດນີ້ເນາະ ແຕ່ລະບ້ານແຕ່ລະຄົນ ເພິ່ນຂໍເພິ່ນບັນຫາກັນມາ ເພິ່ນຂໍບັນຫາເງິນ ເວົ້າເງິນມັນບັນຫາຕົວ ວ່າລະເງິນຄຳເງິນມັນກໍຕ້ອງເອົາໄປເນາະ ຄັນວ່າເຮົາເຮັດແລ້ວ ຄັນວ່າເຮັດເນາະ ຄັນບໍລິຫານໄດ້ ມັນກໍບໍ່ຄ່ອຍມີບັນຫາເນາະ. ເວທີລຳເລື່ອງກຳລັງເກັບເວທີ ໂອ້ ນັ່ງເກັບນັ້ນເກັບນີ້ກໍຍາກເດ້ ເງິນລວມກັນຢູ່ນັ້ນ ໂອ້ ໂອ້ ໄປເອົາເງິນຕົວນີ້ ເວລາຕ້ອງການນະ ເປັນຫຍັງເຮັດວຽກນະ ຍັງຕ້ອງການເງິນນະ ມັນກໍບໍ່ໄດ້ ແຕ່ຖ້າຜູ້ນັ້ນກໍຖ້າຜູ້ນີ້ໄດ້ເອົາເງິນອອກຈາກຕູ້ ໂອ້ ຍາກເດ້ ຄະນະກຳມະການທຸກທ່ານ ບາງຄົນກໍອອກບໍ່ໄດ້ອີກ ໂອ້ ມັນຍາກເນາະ ມັນມີບັນຫາເນາະ ດຽວໄປໃຊ້ທຸກຢ່າງ ໄປໃຊ້ຢູ່ບ່ອນແພງ ເຂົາບໍ່ເກັບເລີຍ ມັນໝົດເນາະ ມັນລວມ ກໍຖືວ່າມັນລວມຕົງ ຄົນບໍ່ມີຈິດໃຈເນາະ ເອົາເງິນມາແບ່ງ ແບ່ງກັນໃຊ້ນະເນາະ ແບ່ງໃຫ້ຜູ້ເທົ່າໃດເນາະ ຜູ້ກໍ່ສ້າງເທົ່າໃດເນາະ ເສຍເອົາເສຍເງິນເສຍຄ່ານ້ຳຄ່າໄຟເທົ່າໃດ ມັນຈັ່ງລະອຽດ ມອບໃຫ້ຜູ້ເຈົ້າເນາະ ແຕ່ເລື່ອງແລ້ວກໍມອບໃຫ້ເພິ່ນ ແລ້ວກໍໃຫ້ເພິ່ນຈັດການໃຫ້ເພິ່ນເນາະ ເງິນລວມ ເວລາເຮັດຜູ້ຊອກເຮັດຫ້ອງຊອກການ ຢາກເຮັດນັ້ນເຮັດນີ້ ເຮົາກໍມາເຮັດເນາະ ເຮົາເພິ່ນວ່າມາ ເຮົາເປັນ ເຮົາຕ້ອງເປັນຫົວເປັນແຮງໄດ໋ເນາະ ເຮົາເຮັດໄດ້ຫຍັງກໍມາເຮັດເພິ່ນ ເປັນຫົວເປັນແຮງໃຫ້ເພິ່ນເນາະ ເປັນຫົວເປັນແຮງໃຫ້ເພິ່ນເນາະ ກໍມາເຮັດໃຫ້ເພິ່ນ ໃຫ້ລະເລື່ອງໄດ້ ເນາະ ເພິ່ນກໍເລີຍ ແລ້ວກໍເຮັດ ສວນຢາງ ງາມເລີຍ ສວນຢາງເຮົາ ໄດ້ເງິນໃຊ້ໃນຫຼັກໆເນາະ ຫຼັກໆນະ ແຕ່ເພື່ອຄວາມເປັນເອກະພາບນະ ສະໄໝນີ້ເດີ ເອົາແບ່ງກັນໂລດເນາະ ເອົາລວມກັນແລ້ວກໍ ເອົາເທົ່າໃດເນາະ ເອົາໃຫ້ຜູ້ເທົ່າໃດ ໃຫ້ຜູ້ໃຊ້ຈ່າຍເທົ່າໃດເນາະ ຢ່າໄວ້ໃຊ້ ເສຍຄ່ານ້ຳບໍ່ ຄ່າໄຟບໍ່ເນາະ ຊື້ນ້ຳກິນພວກກັນ ກັນລ້າງຫົວນ້ຳ ປະກັນໄພບໍ່ເນາະ ເພາະວ່າປະກັນໄພສົນມາເນາະ ມັນມີໄດ້ບໍ່ ບາງແຫ່ງ ກົດໜຶ່ງເນາະ ໂດຍອອກໂດຍ ຝາກຈົງໄວ້ໃນມໍລະນະພາບວ່າ ຈະໄດ້ເກັບບັດປະຊາຊົນ ປະກັນໄພທາງສົງເນາະ ບາງບ້ານມັນບໍ່ມີເງິນເກັບເດ້ ເງິນຫຼາຍເດ້ ມັນກໍເກັບໄດ້ເນາະ ກໍຕ້ອງກຳນົດຕົນຢ່າງເນາະ ເງິນດູດເກັບເງິນລະ 2-3,000 ກໍແລ້ວແຕ່ເນາະ ມັນກະທົບ ອັນນີ້ເຮົາແບ່ງໃຫ້ມັນງ່າຍເນາະ ມັນງ່າຍເດ້ ແບ່ງໃຫ້ເນາະ ເນາະ ຕາມໃຊ້ຄວາມສາມາດ ແຕ່ວ່າມັນກໍງ່າຍເນາະ ເອົາປະກັນໄພມາເດີເນາະ ເສຍໂລດແສນດຽວ